ননি, এ ননি, কুଆড়ে যাইছু ননি? বাহারକୁ ଥରେ আস, দেখ তোর ପାଇଁ କିଏ ଆସିଛି। তোর পাগল ଆସିଛି পাগল। দেখ ননি দেখ, তোর ପାଇଁ ମୁଁ ବାହାର ଜାଗାରୁ କଣ କଣ ଆଣିଛି ଦେଖ। ଚୁଡ଼ି ଆଣିଛି, ଟିକିଲି ଆଣିଛି, ଆଉ କାନଫୁଲ ଆଣିଛି। ନେ ପିନ୍ଧ, ଆସ ତାପରେ ଯିବା ମେଲାକୁ। ଆସ ନନି ଆସ, তোর তো ବାହାରକୁ ଆସ ନନି। ମୋ ଉପରେ ରାଗନି ନନି, ରାଗନି। আসলো থলে ননি আস। ননি, এ কোন ননি? হাতরে শঙ্খা, মথারে সিন্দুর, দেহরে শাড়ি। কোন ହେଇଛି ননি তু? কোন ହେଇଛି? তু এমতি সজবাজ কোন ପାଇଁ ହେଇଛୁ? না তু কোন সতরে ବାହା ହେଇ ଯାଇଛୁ ନନି? ତୁ ମତେ ଛାଡ଼ିକି ଆଉ କାହାକୁ ବାହା ହେଇ ସାରିଛୁ? କେମିତି ନନି କେମିତି? ମୁଁ ଯାଇଥିଲି ବାହାର ଜାଗାକୁ କାଜ କରିବା ପାଇଁ, তোর ପାଇଁ କିଛିଟା ଟଙ୍କା ରୋଜଗାର କରିବା ପାଇଁ। ଭାବିଥିଲି ରୋଜଗାର କରିସାରିବା ପରେ ତୋର ମୋର ବାହାଘର ହବ, ସେଥିପାଇଁ ମୁଁ ଯାଇଥିଲି ବାହାର ଜାଗାକୁ। ମୁଁ ସେଠୁ ଆସିକି ଦେଖିବା ବେଳକୁ ତୁ ବାହା ହେଇ ସାରିଲୁଣି। ମଥାରେ ସିନ୍ଦୁର, ହାତରେ ଶଙ୍ଖା। ଏ କ'ଣ ଚାଲିଛି ନନି, କ'ଣ ଚାଲିଛି? ତୁ କ'ଣ ଥରେ ବୋଲି ମୋ କଥା ଭାବି ପାରିଲୁନି? ତୁ ତାକୁ ବାହା ହେଇଗଲୁ ନନି? କେମିତି ନନି କେମିତି? ତୁ କ'ଣ ମୋ ମନଟାକୁ ବୁଝିପାରିଲୁନି? ଟଙ୍କା ଦେଖିଲୁ, ସୁନା ଦେଖିଲୁ, ସମସ୍ତଙ୍କୁ ଦେଖିଲୁ, କିନ୍ତୁ ତୁ ମୋ ମନଟାକୁ ଦେଖିପାରିଲୁନି? ତୁ ମୋ ମନର ହୃଦୟଟାକୁ ବୁଝିପାରିଲୁନି? କେମିତି ନନି କେମିତି? କେମିତି ତୁ ମୋ ଛାଡ଼ିକି ଯାଇପାରିଲୁ? କେମିତି? ସେଦିନର କଥା ତୋର କ'ଣ ମନ ନାହିଁ? ତୁ କ'ଣ ଏତେ ସହଜ ସବୁ କଥା ଭୁଲିଗଲୁ? ତୋତେ ମୁଁ କଥା ଦେଇକି ଯାଇଥିଲି ନା, ମୁଁ ବାହାର ଜାଗାକୁ ଯାଉଛୁ, ଆସିଲେ ତୋର ମୋର ମ୍ୟାରେଜ୍ କରିବୁ, ବାହା ହବୁ। ସେଥିପାଇଁ କିଛି ଟଙ୍କା ଦରକାର ହେବ, ଆଉ ସେଇ ଟଙ୍କା ରୋଜଗାର କରିବା ପାଇଁ ମୁଁ ବାହାର ଜାଗାକୁ ଯାଇଥିଲି। ଆଉ ମୁଁ ସେଠୁ ଆସିକି ଦେଖିବାକୁ ତୋର ଆଜି ଏଭଳିଆ ଦିନ, ଏଭଳିଆ ପରିସ୍ଥିତି। ମଥାରେ ସିନ୍ଦୁର ପିନ୍ଧି ପକେଇଛୁ, ହାତରେ ଶଙ୍ଖା ପିନ୍ଧି ପକେଇଛୁ, ପୁଣି ତୋର ପେଟର ବୋଧେ ଏଟା ବି ହେଇସାରିଥିବ। କେମିତି ପାରିଲୁ ନନି, କେମିତି ପାରିଲୁ? ଥରେ ବୋଲି କ'ଣ ପାଗଳ କଥା ତୋତେ ମନ ପଡ଼ିଲାନି? ଥରେଟି ବୋଲି ତୁ ଭାବି ପାରିଲୁନି? ତୋ ପାଇଁ ତୋର ପାଗଳ ସେଠି ୱେଟ୍ କରିଛି। তো পাগল ଯାଇଛି ତୋ ପାଇଁ ବାହାରକୁ ଖଟିବା ପାଇଁ। ତୋର ପାଇଁ ମୁଁ ପଦେ ଗୀତ ଲେଖିଛି ନନି, ତୋର ପାଇଁ କେବଳ। ଶୁଣ ଏ ଗୀତଟା। ছি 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 রে ননি ছি, ধনকে দেখলু তুই ননি সিনা মনকে চিনলু নাই। সোনাকে চিনলু, বানাকে চিনলু, মনুষ্য চিনলু নাই। ধন নাই বলি মোর পাকে ননি তার কাজে উঠি গল। ধন আছে সিনা মন নাই, তাকে তুই জানি না পারিলু। গোটে দিন মিশা জগি দেলু নাই, কেড়ে কথা করি দেলু। মুই গাঁ যাই করি আসলা বেলে কেনতা পাসরি দেলু রে ননি। তোর কথা ধরি ঋণ বাড়ি ধরি সব কথা করিছিলি। মালি মুদি গুনা পয়রি পাঁদর সবু কিনি দেই রেলি। তোর কথা ধরি ঋণ বাড়ি ধরি সব কথা করি রেলি। মালি মুদি গুনা পয়রি পাঁদর সবু কিছু ଦେଇଥିଲି। তোতে সর্দা বলি রং ফাটাই কিনি সঙ্গাই দেই রেলি ঘরে। ভোজি ভাত লাগি ছেলি মেন্ডা কিনি রখিদেলি।